ཏེ་ནེ་ཡང་ཏེ་ནེ་དུས་གསུམ་རབ་པའི་སྒོས་ཀྱི་ཞལ་ལུང་ངི་ན། ད་ང་ཏང་དུས་གསུམ་མི་སྐོར་པོ་ཁག་བརྒྱད་དེ་ནེ་སྒོས་ཏེ་ཏེ་ནོག་པ། དུས་གསུམ་སྤྱི་བྱེ་བྲག་ཐོར་བུ་ཁྱབ་མཉམ། ཏེ་ནེ་ཁྱབ་མཉམ་ཆ་འདྲ་བ། སྤྱི་ཆ་འདྲ་བ། བྱེ་བྲག་ཆ་འདྲ་བ། ཏེ་ནེ་ཐོར་བུ་ཆ་འདྲ་བ་ཟེར་ཏེ་ཏེ་ཟུག་ཏེ་ནེ་དུས་གསུམ་མི་ཁག་པོ་ཏེ་ནེ་བརྒྱད་དེ་ནེ་སྤེལ་ཏེ་ཏེ་ནོག། ད་ཏེ་དུས་གསུམ་མི་རྣམ་གཞག་པོ་ཨི་ཙོགས་སྤྱི་བྱེ་བྲག་ཐོར་བུ་ཟེར་ཏེ་སྤེལ་ཅེས་པོ་ཁྱེར་ཏེ་ནང་ང་ལ་ང་ཏང་ད་རྟགས་འཇུག་གི་གཞུང་ཁོ་རང་པའི་ན་སྤྱི་བྱེ་བྲག་ཐོར་བུ་ཟེར་ཁན་ཏེ་ཐ་སྙད་ཅིག་མིང་ཞིག་བཏགས་ཏེ་ཏེ་ཟུག་བཀོལ་ཏེ་ཡང་སྡེ་ཚན་ཅིག་སྤེལ་ཏེ་མེད་ཀྱག། ད་ཡུ་ང་ལ་ང་ཏང་ངེ་མདང་ནེ་ཞུ་ང་ལ་ཡུ་གོ་མ་ང་ཏང་དུས་གསུམ་པ་ཁག་གསུམ་སྤེལ་ཅེས། ང་ཏང་སྡེ་དགེ་བླ་མ་ནོར་བུ་བསྟན་འཛིན་ཞུ་ཁན་པོས་སྤྱི་བྱེ་བྲག་ཐོར་བུ་ཟེར་ཏེ་སྤེལ་མཛད་དོག་ག། ད་ཨི་ཚང་མ་སྤེལ་ཅེས་པོ་ཀ་ཟུག་སྤེལ་སྐག་ནམ་སྤེལ་སྐག་རྒྱུ་མཚན་ཅི་སྤེལ་སྐག་ཟེར་ཁན་ནི་སྐོར་ལ་ཁག་སྤེལ་ཅེས་སུ་ཏེ་སྐོར་ལ་ངས་ང་ལ་ཞུས་པིན། ཨིན་ན་དུས་གསུམ་ད་ང་ཏང་ཨེ་སྐ་ཏི་གེ་ན་ཨིན་ན་དུས་གསུམ་པ་ཁྱེར་ཏེ་ནང་སྔོན་འཇུག་ཡོད་ཁན་ནི་དུས་གསུམ་ཁག་ཅིག་དང་སྔོན་འཇུག་དུས་སང་ཀའི་ཀ་སྔོན་འཇུག་མ་ནེ་མེད་ཁན་ནི་ཏེ་ནེ་དུས་གསུམ་མི་སྡེ་ཚན་ཅིག་ཡོད་དེ་ནོག། དུས་སང་ཀའི་ཀ་སྔོན་འཇུག་མ་ནེ་མེད་ཁན་ནི་དུས་གསུམ་པོ་ཉུང་ཙེ་མ་ནེ་ཡོང་ཙེ་མན། སོང་པ་ད་དག་ས་ཨི་ཀ་ང་ཏང་དུས་གསུམ་པ་སྤྱི་བྱེ་བྲག་ཐོར་བུ་ཟེར་ཏེ་ནི་ཁག་བརྒྱད་སྤེལ་ཅེས་པོ་མང་ཆེ་ཤོས་པོ་ཅི་ནོག་ཟེར་ན་སྔོན་འཇུག་ཡོད་ཁན་ནི་དུས་གསུམ་པོ་ཁྱེར་ཏེ་ནང་ཏེ་སྔོན་འཇུག་ཐོབ་ཚུལ་པོ་ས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 ོ་བ་སྡེ་ཚན་སོ་སོ་ཅོ་མཛད་དེ་ཏེ་ནེ་ཏེ་ཟུག་དུས་གསུམ་མི་ཁག་སྤེལ་མཛད་དུག་པ། ཨི་ཁག་བརྒྱད་པའི་ནང་ཨིན་ན་ཟུག་ཏུ་སྔོན་འཇུག་མེད་པའི་དུས་གསུམ་པའང་ཏེ་ནེ་དུས་གསུམ་ཁྱབ་མཉམ་མི་ཁག་པའི་ནང་བཤད་དེ་ཡོད་དེ་ནོག། རྒན་པདྨའི་རྒྱལ་མཚན་ནི་དུས་གསུམ་ཁག་བརྒྱད་སྤེལ་མཛད་ཁན་པོ་རྒན་པདྨའི་རྒྱལ་མཚན་ནི་ད་རྣམ་དཔྱོད་ཤེས་རབ་ཟེར་ན་ཅི་ཆོག་ཁོང་ངི་ཏེ་ནེ་ད་གོ་མ་ཞིག་གསར་གཏོད་མཛད་ཀྱག། སོང་པ་སང་འོ་ཏེ་སྔོན་འཇུག་མ་ནེ་མེད་ཁན་ནི་དུས་གསུམ་པོ་ཁྱེར་ཏེ་ནང་ཏེ་ནེ་དུས་གསུམ་ཁྱབ་མཉམ་མི་ཤུགས་བསྟན་དུ་སྔོན་འཇུག་མེད་ཁན་ནི་དུས་གསུམ་བཤད་དེ་ཡོང་དུག། དུས་གསུམ་ཁྱབ་མཉམ་པ་དངོས་བསྟན་ནང་ཤུགས་བསྟན་གཉིས། སོང་པ་ངས་ཨི་ཙོགས་དུས་གསུམ་མི་ཁག་སྤེལ་ཅེས་པོ་ཅི་སྤེལ་ཏེ་ནོག་ཟེར་ན། ང་ཏང་དུས་གསུམ་མི་ཀ་དུས་གསུམ་མི་སྐོར་ཞིག་ཏེ་ནེ་ང་ཏང་བྲིས་ཟ་ནེ་དག་ཆ་བྲིས་ཟ་ནེ་སྤེ་ལིང་ང་ཏང་བྲིས་ཟ་ནེ་མང་ཆེ་ཤོས་པོ་ཅི་ཀ་ནོར་ར་ནོག་ཟེར་ན་ང་ཏང་སྔོན་འཇུག་གི་ཀ་ནོར་ར་ནོག། སྔོན་འཇུག་གི་སྒྲ་གདངས་པོ་བིང་ང་མ་ནོག་པ། མིང་གཞི་ནང་རྗེས་འཇུག་ཡང་འཇུག་ཚང་ཀའི་སྒྲ་གདངས་བིང་ང་ནོག། སོང་པ་སྔོན་འཇུག་གི་སྒྲ་གདངས་པོ་དཔེར་ན་བ་འོག་ས་ཀ་བཏགས་སྒ་ཞབས་ཀྱུ་སྒྲུ་བ་སྒྲུབ་ཟེར་ཅེས་ཤིག་ན་མ་འོངས་པའི་བྱ་ཚིག་པ་བ་འོག་ས་ཀ་བཏགས་སྒ་སྒྲུ་བ་སྒྲུབ། འོ་ཏེ་བྱ་ཚིག་གི་རྟགས་སྒྲ་གདངས་པོ་སིལ་ཟ་ནེ་པྲོ་ནན་སི་ཨེ་ཤན་པོ་ཁྱེར་ཏེ་ན་སྒྲ་གདངས་པོ་ཁྱེར་ཏེ་ནང་སྒྲུབ་མ་ནེ་བ་སྔོན་འཇུག་གི་སྒྲ་གདངས་པོ་བིང་ང་མེད་ཨ། སོང་པ་ཏེ་བོའི་ཀ་ནེ་ཅི་ཆ་ནོག་ཟེར་ན་སྔོན་འཇུག་གི་དག་ཆ་ཚང་མ་ང་ཏང་མང་པོ་ཞིག་ནོར་ར་ནོག། སོང་པ་ཨི་ཙོགས་ཀྱི་ཏེ་ནེ་དུས་གསུམ་མི་ཁག་བརྒྱད་སྤེལ་ཅེས་པོ་ཁོང་ནི་ཐུགས་བསམ་པོ་ཅི་ཨིན་ཅི་ཟུག་ཟེར་ན་ཏེ་ཙོགས་ཀྱི་ཏེ་ནེ་དུས་གསུམ་མི་དག་ཆ་ཚང་མ་ཏེ་ནེ་སྔོན་འཇུག་ཐོབ་ཁན་ཐོབ་ཚུལ་སོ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 ་སྡེ་ཁག་སོ་སོ་དགོས་པ་སང་ཏེ་ན་རྒྱུས་ཆ་ཅེས་ཟེར་ཏེ་ཟུག་བཤད་ཟེར་ཁ་ཅིག་ཨིན་ཅི་འདུག། ད་ཏེ་སྐོར་རུ་ངས་ང་ལ་མང་པོ་ཞིག་ཞུས་ཚར་ཏེ་ཡོད། ཡང་སྐྱོར་རི་ཀ་ཏེ་ནེ་ལྡབ་ཨིན་མི་འདུག། ད་དེ་རིང་ང་ཏང་དུས་གསུམ་མི་ཁག་བརྒྱད་པའི་ནང་ནེ་ཏེ་ནེ་དུས་གསུམ་ཐོར་བུ་ཆ་འདྲ་ཟེར་ཁན་པོ། དུས་གསུམ་ཐོར་བུ། ཐོར་བུ། ཐོར་བུ་ཁོ་རང་པོ་ང་ལ་ང་ཏང་སོང་སྟེ་ནོག། ད་ཨི་ཀ་ཐོར་བུ་ཆ་འདྲ་བ་ཟེར་ཁན་པོ་དུས་གསུམ་ཐོར་བུའི་སྔོན་འཇུག་ཐོབ་ཚུལ་ནང་ཙོགས་ཤིག་ཨིན་ཁན་ཅིག། ད་ཨི་བ་ཨིན་ན་ཟུག་གི་དུས་གསུམ་ཐོར་བུའི་ངས་ཞུ་ན་ཨིན་ན་དག་ས་མཁས་པ་ཁ་ཅིག་གིས་ཞུས་འདུག། ཨི་དུས་གསུམ་ཐོར་བུ་ཐོར་བུ་ཆ་འདྲ་བ་ཁྱེར་ཏེ་ཨི་བ་ཁྱེར་ཏེ་ནང་ཁྱབ་མཉམ་ཆ་འདྲ་ཟེར་ཁན་པོ་མ་ཁྱབ་མཉམ་ཆ་འདྲའི་སྡེ་ཚན་པའི་ནང་ཨིན་ནམ་ངས་བསམ་བློ་བཏང་ན་ཏེ་བོ་བདེ་ཞིག་ཆར་གོ། ཨིན་ན་ཟུག་རྒན་པདྨའི་རྒྱལ་མཚན་ནི་ད་ཐོར་བུ་ཨི་བོ་ཁྱེར་ཏེ་ནང་ཐོར་བུ་ཆ་འདྲ་བའི་དཔེར་བརྗོད་པའི་ནང་བཏང་ཟེར་ནོག་པ་ཨི་སྔོན་འཇུག་ཐོབ་ཚུལ་པོ། ད་ཨི་ཀ་ཐོར་བུ་ཆ་འདྲ་ཞུ་རང་ཨི་ཐོར་བུ་ཆ་འདྲ་བའི་གོ་མ་ང་ཏང་ཨི་ཐོར་བུ་ཆ་འདྲ་བ་ཟེར་ཁན་པོའི་ ཁོའི་སྔོན་འཇུག་ཐོབ་ཚུལ་པོ་དུས་གསུམ་ཡ་སྐུལ་ཚིག་ཚང་ཀའི་ཀ་ཀ་ཟུག་ཡ་སྔོན་འཇུག་ཡོད་མེད་ཐོབ་ཚུལ་པོ་ཀ་ཟུག་ཞིག་འདུག་གོ་མ་ཡི་ཀ་ངའི་ཡི་ཀ་ངོ་སྤྲོད་ཞུ་ན། དུས་གསུམ་ཐོར་བུའི་ཆ་འདྲ་འདུག་ཨ། ད་དུས་གསུམ་ཐོར་བུའི་ཆ་འདྲ་བའི་མ་འོངས་པའི་བྱ་ཚིག་པོ་ཅི་འདུག་ཟེར་ན་མ་འོངས་པ་སྔོན་འཇུག་མ་ནེ་མེད་མཁན། མ་འོངས་པའི་ཀ་སྔོན་འཇུག་མེད་ཞུས་འདུག་ཨ། སྔོན་འཇུག་མེད། དུས་གསུམ་ཐོར་བུའི་ཆ་འདྲ་བའི། དུས་གསུམ་ཐོར་བུ། ཐོར་བུ་ངོས་པ་མ་འོངས་པ་སྔོན་འཇུག་ཡོད་དེ་ནོག་པ། དུས་གསུམ་ཐོར་བུའི་ཆ་འདྲ་བ་ཁྱེར་ཏེ་ནང་མ་འོངས་པའི་སྔོན་འཇུག་པོ་ཁྱེར་ཏེ་ནང་ཅི་ཞོག་མ་འོངས་པའི་སྔོན་འཇུག་པོ་ཁྱེར་ཏེ་ནང་སྔོན་འཇུག་བ་ཡིན་ནོག་པ། ད་ལྟ་བ་སྔོན་འཇུག་ཨ་སོ་ག་ན་ད་གཉིས་ཀ་ཡོད་མཁན། ག་ན་ད་ཉུང་ཙེ་ཡོད་མཁན། འདས་པའི་བྱ་ཚིག་པའི་ཀ་བ་སྔོན་འཇུག་སྐུལ་ཚིག་གི་ཀ་ཧ་ལམ་སྔོན་འཇུག་མེད་མཁན། ད་དུས་གསུམ་ཐོར་བུ་ངོས་པོ་ཐུག་ཤི་ནོག་ཁོའི་སྔོན་འཇུག་ཐོབ་ཚུལ་པོ། ད་ཡི་ཀ་ཐོར་བུ་ཆ་འདྲ་བའི་ཀ་ཆ་རང་མ་འོངས་པའི་ཀ་སྔོན་འཇུག་མེད་མཁན། མ་འོངས་པ་ནང་འདས་པ་གཉིས་ཀ་སྔོན་འཇུག་མ་ནེ་མེད་མཁན། ད་ལྟ་བའི་ཀ་དེ་ནས་དུས་གསུམ་ཐོར་བུ་ཆ་འདྲ་བའི་ད་ལྟ་བའི་བྱ་ཚིག་པའི་ཀ་ཅི་འདུག་ཟེར་ན་སྔོན་འཇུག་ཨ་སོ་བཅུག་སྟེ་འདུག་བ། ད་ཡིན་ན། ཨི་ཐོར་བུ་ཆ་འདྲ་བ་ཁྱེར་ཏེ་ནང་དུས་གསུམ་ཐོར་བུ་ནང་མཚུངས་པ་ཡོད་མཁན་པོ་ཀ་ཀ་ནས་བཤད་དེ་ཅི་འདུག་ཟེར་ན་ཨི་ད་ལྟ་བའི་སྔོན་འཇུག་པོ་གཙོ་ཆེ་ཤོས་པོ་ཡིན་ན་སྔོན་འཇུག་ཨ་ཡིན་ཏེ་ནོག་དེ་ནས་དུས་གསུམ་ཐོར་བུའི་ཐོར་བུ་ངོས་ཀྱི་དེ་ནས་དཔེར་བརྗོད་པས་ན་ད་ལྟ་བའི་སྔོན་འཇུག་ཨ་སོ་ཡིན་ནོག་མ་ནེ་དུས་གསུམ་ཐོར་བུ་ཐོར་བུ་ངོས་པས་ན། ཐོར་བུ་ངོས་པས་ན་ཁྱེར་ཏེ་ན་ད་ལྟ་བ་ཨ་མང་ཤོས་ག་ན་ད་གཉིས་ཀའང་ཐོར་བུ་དུས་གསུམ་ཐོར་བུའི་ངོས་སི་དཔེར་བརྗོད་པ་འཇུག་སྟེ་འདུག་ཨ། ཡིན་ནའང་དག་ས་ཡིན་ན་དུས་གསུམ་ཐོར་བུ་ཆ་འདྲ་བས་ན་ཁྱེར་ཏེ་ན་ད་ལྟ་བའི་སྔོན་འཇུག་པོ་ཨ། སོང་པ། དུས་གསུམ་ད་ཨི་ཀ་དུས་གསུམ་ཐོར་བུ་ནང་ཐོར་བུ་ཆ་འདྲ་བ་གཉིས་ཀ་མཚུངས་པ་ཆ་འདྲ་བ་ཀ་ཀ་འདུག་ཟེར་ན་ད་ལྟ་བའི་བྱ་ཚིག་པའི་ཀ་བསམ་པ་ད་རང་ཨ་སྔོན་འཇུག་པའི་ཀ་ནས་དེ་ནས་དུས་གསུམ་ཐོར་བུ་ནང་ཐོར་བུ་ཆ་འདྲ་བ་གཉིས་ཀ་མཚུངས་པ་ཡོད་པ་སང་། ད་ཡུ་དག་ས་ངས་ང་ལ་ཞུ་བ་མེད་ར། ཡུ་ད་མཁས་པ་ཁ་ཅིག་ཡང་མོལ་ཏེ་འདུག་ཡུ་ཨི་ཐོར་བུ་ཆ་འདྲ་བ་ཟེར་མཁན་པོ་ཁྱབ་མཉམ་ཆ་འདྲ་བའི་དཔེར་བརྗོད་པས་ན་མང་ཆེ་མཚུངས་པ་ཆ་རུག་ཅི་ཟེར་ན་ཨི་ཀ་ཁྱབ་མཉམ་ཆ་འདྲ་བ་ནང་མཚུངས་པ་མང་ཆེ་ཅི་ཡ་ཆ་རུག་ཟེར་ན། ཡིན་ན། ཐོར་བུ་ཆ་འདྲ་བའི་དུས་གསུམ་མའི་བྱ་ཚིག་འདས་མ་འོངས་ད་ལྟ་སྐུལ་ཚིག་ཚང་མའི་དག་བྱ་བོ་ཁྱེར་ཏེ་ནང་ད་ལྟ་བའི་བྱ་ཚིག་པའི་ཀ་ཨ་སྔོན་འཇུག་འཇུག་ཅེས་མ་ནེ་ཧ་ལམ་མིང་གཞི་ནང་རྗེས་འཇུག་ནང་དེ་ཚང་མ་ཁྱེར་ཏེ་ནང་དག་བྱ་འགྱུར་ར་མི་རུ་བ། དུས་གསུམ་ད་འོ་དེ་དག་བྱ་འགྱུར་མ་འགྱུར་མཁན་པོ་ཁྱེར་ཏེ་ན་ང་ཏང་དུས་གསུམ་མའི་ཁག་ཡིན་ན་དུས་གསུམ་ཁྱབ་མཉམ་ཁྱབ་མཉམ་ཡོད་དེ་ནོག་བ། སོང་པ་ངས་ཨི་དུས་གསུམ་ཐོར་བུ་ཆ་འདྲ་བ་ཁྱེར་ཏེ་ནང་དུས་གསུམ་ཁྱབ་མཉམ་ནང་ཆ་འདྲ་ཁྱབ་མཉམ་ཆ་འདྲ་བས་ན་བཏང་ན་ད་རུང་ཡུ་མཚུངས་པ་མང་ཆ་རུག་ཞུ་ཅེས་པོ། རྒྱུ་མཚན་པོ་དེ་འོ་དེ་ཅི་ཟེར་ན་ཨི་ཐོར་བུ་ཆ་འདྲ་བའི་དེ་ནས་མ་འོངས་པ་ད་ལྟ་བ་འདས་པ་སྐུལ་ཚིག་ཡོད་ན་དེ་ཚང་མའི་ཀ་ཧ་ལམ་མིང་གཞི་ནང་དག་བྱ་ནང་རྗེས་འཇུག་ནང་ཅི་ཚང་མ་དག་བྱ་གཅིག་པ་ཞིག་ལུས་འདུག་བ། ད་ལྟ་བའི་སྔོན་འཇུག་ཨ་ཡོད་ཅེས་ཤིག་མ་ནེ། ད་ཡིན་ནའང་རྒན་པདྨའི་རྒྱལ་མཚན་ནི་དག་ས་ཡིན་ན་ང་ཏང་ཐོར་བུ་དུས་གསུམ་ཐོར་བུ་ཆ་འདྲ་བའི་ནང་བོར་མཛད་དོ་གསུངས་པ་སང་། འོ་དེ་ཐོར་བུ་ཆ་འདྲ་བའི་མ་འོངས་པ་སྔོན་འཇུག་མེད་མཁན་ད་ལྟ་བ་སྔོན་འཇུག་ཨ་སོ། འདས་པ་ཁྱེར་ཏེ་ན་སྔོན་འཇུག་མེད་མཁན་སྐུལ་ཚིག་ག་སྔོན་འཇུག་མེད། སྐུལ་ཚིག་ག་ང་ཏང་དུས་གསུམ་ཁག་ཀ་ཟུག་ཞིག་ན་སྐུལ་ཚིག་ག་མང་ཆེ་ཤོས་པ་སྐུལ་ཚིག་ག་སྔོན་འཇུག་མེད་ཀྱག་དེ་ནས་ཡང་འཇུག་ཡོད་པས་མ་ཁྱབ་ཞུས་སོ། ད་ཁོ་ཡང་འཇུག་ཐོབ་ས་ཞིག་འཇུག་ག་ནོག་ཡང་འཇུག་པོ་རྗེས་འཇུག་ཚང་མའི་སྟེང་ནས་འཇུག་ག་མ་ནོག་སོང་པ་སང་སྐུལ་ཚིག་པ་ཡང་འཇུག་ཡོད་ཀ་ན་ཡོད་ཀྱག་ཚང་མའི་ཀ་ཡོད་པས་ཁྱབ་མ་ནོག་ཞུས་ཏེ། ད་དུས་གསུམ་ཐོར་བུའི་ཆ་འདྲ་བའི་མིང་གཞི་ཡི་གེའོ། སྔོན་འཇུག་ཐོབ་སའི་མིང་གཞི་ཡི་གེའོ་ཅི་འདུག་ཟེར་ན། ད་སྔོན་འཇུག་ཐོབ་སའི་མིང་གཞི་དཔེར་ན་མིང་གཞི་ཡི་གེ་བ་རྐྱང་པའང་ཡོང་ནོག་འདོགས་ཅན་ནང་ཡོང་ནོག་མགོ་ཅན་ནང་ཡོང་ནོག་པ། ཡ་ང་ཏང་བརྩེགས་པ་གསུམ་མགོ་ཅན་ནང་ཡོད་མཁན། དེ་ནས་བརྩེགས་འདོགས་རྐྱང་གསུམ་ཚང་ཀ་ཡི་ཟུ་བརྩེགས་ཡོད་མཁན་བརྩེགས་པ། སོང་པ་སང་དུས་གསུམ་ཐོར་བུའི་ཆ་འདྲ་བའི་མིང་གཞི་ཡི་གེའོ་ཁྱེར་ཏེ་ནང་དེ་ན་ཡ་རྐྱང་པ་ཡ་འདོགས་ཅན། སོང་པ་མགོ་ཅན་མེད་ཟེར་ཏེ། འདི་ཞག་ང་ལ་ཞུས་ང་ཏང་མགོ་ཅན་མགོ་ཅན་པོ་ཁྱེར་ཏེ་ནང་དུས་གསུམ་བྱེ་བྲག་ནང་དུས་གསུམ་ཁྱབ་མཉམ། ཁྱབ་མཉམ་མེད་ན་མ་ནེ་མགོ་ཅན་མ་ནེ་མི་རུ་བ། སོང་པ་སང་ད་དུས་གསུམ་ཐོར་བུ་ཆ་འདྲ་བའི་མིང་གཞི་ཡི་གེ་བོ་ཁྱེར་ཏེ་ནང་དེ་ནས་ཅི་ནོག་ཞུ་ན་རྐྱང་པ་ནང་འདོགས་ཅན་ཡིན་ནོག་ཞུ། ད་རྒན་པདྨའི་རྒྱལ་མཚན་ནས་དུས་གསུམ་ཐོར་བུ་ཆ་འདྲ་བ་ཟེར་མཁན་པོ། སྔོན་འཇུག་ཐོབ་ཚུལ་བོ་ག་ཟུག་ཡོད་དེ་བ་གཟིགས་ལྟས་ཏེ་དེ་ནས་ཁོང་གོ་དོན་ཅིག་མཚན་ཉིད་ཅིག་བྲིས་མཛད་དེ་འདུག་བ། དག་ས་ང་ལ་ང་ཏང་དུས་གསུམ་ཐོར་བུ་ཆ་འདྲ་བ་ཁྱེར་ཏེ་ནང་དེ་ནས་སྔོན་འཇུག་ཐོབ་ཚུལ་ཅི་ཡོད་ཟེར་ཁན་བོ་ང་ལ་ང་ཏང་ཞུས་ཏེ་ན་ནང་བཞིན་རྒན་པདྨའི་རྒྱལ་མཚན་ནི་ཀ་བརྡ་སྤྲོད་འཛམ་གླིང་རྒྱན་གཅིག་ཞུ་ཁན་པས་ན། དེ་ནས་དུས་གསུམ་ཐོར་བུ་ཆ་འདྲ་བ་ཟེར་ཁན་པ་ཁོའི་དུས་གསུམ་མི་སྔོན་འཇུག་ཐོབ་ཚུལ་བོ་ག་ཟུག་ཞིག་ཡོད་ཟེར་ཁན་བོ་ཨི་ཀ་བྲིས་མཛད་དེ་འདུག་བ། ད་ལྟར་སྔོན་འཇུག་མོ་འཇུག་ཅིང་། མ་འོངས་བརྡ་སྐུལ་སྔོན་འཇུག་མེད། མིང་གཞི་རྐྱང་འདོགས་གཉིས་ཙམ་སྟེ། ཐོར་བུ་ཆ་འདྲ་ཞེས། འདི་ག་ཅིག་ཆ་འདུག་ཐོར་བུ་ཆ་འདྲ་ཞེས་པ་བརྗོད་ཟེར་ཏེ། ད་དུས་གསུམ་ཐོར་བུ་ཆ་འདྲ་བའི་ཁྱེར་ཏེ་ནང་ད་ལྟ་བའི་བྱ་ཚིག་པའི་ཀ་སྔོན་འཇུག་མོ་ཨ་ཡིག་འཇུག་ག་ནོག་ཟེར་ནོག། དུས་གསུམ་ཐོར་བུ་ཆ་འདྲ་བའི་ད་ལྟ་བའི་བྱ་ཚིག་གི་སྔོན་འཇུག་ཡིན་ན་སྔོན་འཇུག་མོ་ཨ། དེ་ནས་དུས་གསུམ་ཐོར་བུ་ཆ་འདྲ་བའི་མ་འོངས་པ་འདས་པ་སྐུལ་ཚིག་ཚང་ཀ་སྔོན་འཇུག་མ་ནི་མི་འབྲི་ཅེས། འོ་དེ་བོ་ཁྱེར་ཏེ་ནང་དུས་གསུམ་ཐོར་བུ་ཆ་འདྲ་བའི་དེ་ནས་དུས་ཀ་བ་སྔོན་འཇུག་ཐོབ་ཚུལ་ཡ་ཡོད་མེད་ཟེར་ཁན་ནི་སྐོར་བོ་དེ་ན་གསལ་ཆ་བཅོས་ཏེ་ར་མ་འོངས་བརྡ་སྐུལ་སྔོན་འཇུག་མེད། མིང་གཞི་རྐྱང་འདོགས་གཉིས་ཙམ་སྟེ་ཟེར་ན་ད་དུས་གསུམ་ཐོར་བུའི་དཀྱིལ་ལི་མིང་གཞི་ཡོད་ཀྱག་ཅི་ཡོད་ཀྱག་ཟེར་ན་མགོ་ཅན་ཡོད་ཀྱག་ག་འདོགས་ཅན་ཡོད་ཀྱག་ག་རྐྱང་པ་ཡོད་ཀྱག་ཟེར་ན། དེ་ནས་དཀྱིལ་ལི་མིང་གཞི་ཁྱེར་ཏེ་ནང་རྐྱང་པ་ནང་འདོགས་ཅན་མ་ནི་མེད་ཟེར་ཏེ་གསུངས་པ། འོ་དེ་བོ་ཁྱེར་ཏེ་ནང་འོ་དེ་ཟུག་ཞིག་གི་ང་ཏང་ཨིས་ཀ་དི་གི་ན་ཡང་དུས་གསུམ་མི་སྔོན་འཇུག་ཐོབ་ཚུལ་ཨི་ཙོགས་སྡེ་ཚན་ཅིག་ཕེས་ཏེ་དེ་བ་དེ་ནས་དུས་གསུམ་ཐོར་བུ་ཆ་འདྲ་བ་ཟེར་ཏེ་དེ་ནས་མིང་བཏགས་ཏེ་ནོག། གསུངས་པ། འོ་ཐུག་ཞིག་ག་རྒན་པདྨའི་རྒྱལ་མཚན་ནས་དེ་ནས་དུས་གསུམ་ཐོར་བུ་ཆ་འདྲ་བ་ཟེར་ཁན་བོ་འོ་ཐུག་ཞིག་གསལ་ཆ་མཛད་དེ་འདུག་བ། ད་དུས་གསུམ་ཐོར་བུ་ཆ་འདྲ་བ་དག་ས་ང་ལ་ཞུས་ཁན་ཙོགས་ག་དུས་གསུམ་ཐོར་བུའི་ཆ་འདྲ་བའི་སྔོན་འཇུག་ཐོབ་ཚུལ་ཀ་ཀ་སྔོན་འཇུག་ཡོད་ཀ་ཀ་སྔོན་འཇུག་མེད་ཟེར་ཁན་ནི་སྐོར་ལ་ང་ལ་ཞུས་ཁན་ཙོགས་ག་ད་དེ་དཔེར་བརྗོད་ཙོགས་ཤིག་ཞུས་ན་ཨི་ཙོགས་ཤིག་ཆ་རུག་ག། དཔེར་ན་དུས་གསུམ་ཐོར་བུའི་ཆ་འདྲ་བའི་མ་འོངས་པ་སྔོན་འཇུག་མེད་ཟེར་ནོག་པ། མ་འོངས་པ་ནང་འདས་པ་སྔོན་འཇུག་མེད་ཁན། དཔེར་ན་དར་དྲ་ཟེར་ན་ཨི་ཟུག་ང་ཏང་གོ་ལག་ཨི་ཟུག་སེམས་སེ་དྲ་ཅེས་པ་ནོག་པ། དྲ་ཟེར་ཁན་བོ་བྱ་བ་ནོག་པ། དར་དྲ་ཟེར་ཁན་མ་འོངས་པ་སྔོན་འཇུག་མེད་ར། ད་ལྟ་བའི་ཀ་ད་རེ་ང་ཏང་དུས་གསུམ་ཐོར་བུ་ཆ་འདྲ་བའི་ད་ལྟ་བའི་སྔོན་འཇུག་ཡིན་ན་ཨ་སྔོན་འཇུག་ཡིན་ནོག་ཟེར་པ། ཨ་འོག་དར་དྲ། འདས་པའི་བྱ་ཚིག་ག་དར་དྲ་དྲ་ས་དྲས། སྐུལ་ཚིག་ག་དར་དྲོ་ས་དྲོས་དྲོས་ཤིག་ཟེར་ཏེ་འདུག་བ། གསུངས་པ། ད་ཨི་ཀ་ད་རེ་ངས་ཞུ་ཁན་ཙོགས་ག་དུས་གསུམ་ཨིའུ་དུས་གསུམ་ཐོར་བུ་ནང་མཚུངས་པའོ་ཀ་ཀ་འདུག་ཟེར་ན་ད་ལྟ་བའི་བྱ་ཚིག་པའི་ཀ་འདུག་ག། ད་ལྟ་བའི་བྱ་ཚིག་པའི་ཀ་དུས་གསུམ་ཐོར་བུ་ངོ་མ་བའི་ཀ་ན་ཐོར་བུ་བའི་ན་ཨ་སྔོན་འཇུག་གཙོ་བོ་ཡིན་ནོག། མང་ཤོས་པའི་ཀ་ནི་ནང་ག་ནང་ད་ཉུང་ཙིག་ཡོད་ཀྱག་ཐོར་བུ་ངོས་པའི་ན། ད་ད་ལྟ་བའི་ཨི་དུས་གསུམ་ཐོར་བུ་ཆ་འདྲ་བའི་དཔེར་བརྗོད་པའི་ད་ལྟ་བའི་སྔོན་འཇུག་པོ་ཁྱེར་ཏེ་ན་ཨ་སྔོན་འཇུག་ཡིན་ནོག། གཞན་མ་སྔོན་འཇུག་འཇུག་ག་མ་ནོག། གསུངས་པ། ད་ལྟ་བའི་བྱ་ཚིག་གི་སྒོ་ནས་ཐོར་བུ་ངོས་པོ་ནང་མཚུངས་པ་འདུག་ཟེར་ཁན་དེ་ཙོགས་ཤིག་ག་ཐོར་བུ་ཆ་འདྲ་བ་ཞུས་ཏེ་ཅི་འདུག། ད་ཨི་བོ་ངས་ད་རེ་ང་ལ་ཞུས་ཁན་ཙོགས་ཨི་དཔེར་བརྗོད་པོ་དུས་གསུམ་ཁྱབ་མཉམ་ཆ་འདྲ་བའི་ན་བཏང་ན་ཨི་བོ་མ་བདེ་ཅི་འདུག། དཔེར་བརྗོད་ཅི་ཟེར་ན། ཁྱབ་མཉམ་ཁྱབ་མཉམ་ཟེར་ན་རང་དེ་ནས་འདས་མ་འོངས་ད་ལྟ་ཚང་ཀའི་ཀ་ཧ་སྔོན་འཇུག་མིང་གཞི་ཚང་མ་གཟུགས་མ་འགྱུར་ར་གཅིག་པ་ལུས་ཁན་པ་དུས་གསུམ་ཁྱབ་མཉམ་ཟེར་ནོག་པ། ད་ཨི་བོ་ཀ་ད་ལྟ་བའི་བྱ་ཚིག་པའི་ཀ་མ་ནས་དག་ཆ་གཅིག་གཅིག་ལུས་འདུག་བ། གསུངས་པ་ཁོ་ཁྱབ་མཉམ་ཆ་འདྲ་བའི་ན་མ་ཨི་བོ་ཙོགས་ས་ཅེས་པོ་མཚུངས་པ་མ་འདུག། ད་ཨི་ནང་རྒན་པདྨའི་རྒྱལ་མཚན་ནས་ཐོར་བུ་ཆ་འདྲ་བའི་ན་གསུངས་པ། ང་ཏང་བསམ་པ་བཏང་ན་དེ་ནས་ཨི་ཙོགས་ཤིག་ཨི་དཔེར་བརྗོད་པོ་དེ་ན་ཡོང་ཅེས་ཙོགས་ཤིག་འདུག། ཁྱབ་མཉམ་ཆ་འདྲ་བའི་ན་ཙོགས་ཤིག་ཡོང་ཅེས་འདུག། ད་དེ་ན་ཙོགས་ཨི་ཀ་ད་ན་རོ་དོ་ར་དོར་སྐྱོན་ནང་བ་དོར་བ། མ་འོངས་པ་སྔོན་འཇུག་མེད་ཁན་ད་ལྟ་བ་སྔོན་འཇུག་ཡོད། ཨ་འོག་ད་ན་དོ་ར་དོར། འདས་ཚིག་པའི་ཀ་ད་ན་རོ་དོ་ར་དོར། སྐུལ་ཚིག་ག་ད་ན་དོར་ཅིག་འདུག་བ། ཨི་ཀའི་བྲི་ཟེར་ཁན་བང་དུས་གསུམ་ད་ནམ་རྒྱུན་ང་ཏང་ཨི་བྱ་ཚིག་ཚང་མ་ནམ་རྒྱུན་མང་པོ་ང་ཏང་བཀོལ་ཁན་ཨི་ཀའི་བྲི་ཟེར་ཁན་བང་དུས་གསུམ་ཐོར་བུ་ཆ་འདྲ་བ་འདུག་ག། མ་འོངས་པ་ཨ་འོག་བར་ར་གུ་བྲི། ད་ལྟ་བ་ཨ་འོག་བར་ར་གུ་བྲི། འདས་ཚིག་པ་བར་ར་གུ་བྲི་ས་བྲིས། སྐུལ་ཚིག་ག་བྲིས་ཤིག་ཟེར་ཁན་བོ། གསུངས་པ། ད་ཐོར་ངས་ཨི་ཀ་དཔེར་བརྗོད་ཞུ་ཅེས་པོ་དཔེར་བརྗོད་གསུམ་ཞིག་ཙོགས་ཤིག་ངོ་སྤྲོད་ཞུས་ཏེ་ནོག། ད་ཨི་སང་དཔེར་བརྗོད་མང་ང་ལྟ་ན་དེ་དཔེར་ན་ད་རུང་མང་ང་དཔེར་བརྗོད་མང་ང་བཏང་སེ་འདུག། གསུངས་པ། དཔེར་བརྗོད་ཁ་ཅིག་ངོ་སྤྲོད་བཅོ་རང་། དེ་ནས་དུས་གསུམ་ཐོར་བུ་ཆ་འདྲ་བ་ཟེར་ཁན་བོ། དེ་ནས་ཁོའི་སྔོན་འཇུག་ཐོབ་ཚུལ་བོ་ག་ཟུག་ཞིག་ཡོད་ཟེར་ཁན་བོ་རྒྱུས་ཆ་ཅེས་འདུག། གསུངས་པ། དཔེར་བརྗོད་ཚང་མ་ཞིག་གི་ངོ་སྤྲོད་མ་བཅོ་ན་འགྲིག་ཅེས་འདུག། གསུངས་པ། དེ་བོའི་ཀ་ནས་དེ་ན་ང་ཏང་དུས་གསུམ་ཐོར་བུ་དེ་ནས་ཆ་འདྲ་བ་ཟེར་ཁན་བོ་ག་ཟུག་ཞིག་ཡིན་ནོག་ཟེར་ཁན་བོ་རྒྱུས་ཆ་ཅེས་ནོག། ད་དེ་སྟིང་ནེ་དུས་གསུམ་ཐོར་བུ་ཆ་འདྲ་བའི་ཁྱབ་མཐའ་གོ་བརྡ་རང་གྲོལ་ཟེར་དུག་པ། ད་དེ་དཔེར་ན་ཡུལ་སལ་ཆ་ཅོས་དུག། ད་འི་དོན་ཚན་དྲུག་བདུན་པོ་བདེ་མོ་ཅོས་ཏེ་ང་ཏང་སིལ་ལ་རང་། ཏེ་ནེ་དུས་གསུམ་ཐོར་བུ་ཆ་འདྲ་བའི་ཟེར་ཁན་པོའི་སྐོར་པོ་རང་དགེ་རྒན་ཅིག་མ་བསྟེན་ན་རང་ཡུལ་སིལ་ད་རང་། ཏེ་ནེ་ང་ཏང་དུས་གསུམ་ཐོར་བུ་ཆ་འདྲ་བའི་ཏེ་ནེ་སྔོན་འཇུག་ཐོབ་ཚུལ་པོ་ཀ་ཟུག་ཤོ་ཟེར་ཁན་པོ་རྒྱུས་ཆ་ཅེས་དུག། སོང་པ་ཨིན་ན་ཟུག་གི་ད་རེས་ང་ལ་ང་ཏང་དུས་གསུམ་ཐོར་བུ་ཆ་འདྲ་བའི་དུས་ཀ་ཟུག་ཀ་དུས་པའི་ཀ་སྔོན་འཇུག་ཀ་ཐོབ་ཚུལ་ཀ་བོ་ཐོབ་པ་ཟེར་ཁན་པོ་སལ་ཆད་ང་ལ་ཞུས་ཚར་ཏེ་ནོག། རྒན་པདྨ་རྒྱལ་མཚན་ནི་དུས་གསུམ་ཐོར་བུའི་གོ་དོན་པའི་ནང་ཏེ་བོ་གསལ་པོ་ཅོས་ཞུས་ཏེ་ནོག། ཏེ་ནེ་དཔེར་བརྗོད་ཞུས་ཏེ་ནོག། ཨིན་ནའང་ང་ལ་རྒྱུས་ཆ་ཁན་ཅིག་ང་ལ་ཏེ་ཀ་ནང་རྒྱུས་ཆ་ཅིག་དུག། ཨིན་ནའང་ཨིན་ན་ཏེ་ནེ་ཁོང་ཨི་ཀ་དུས་གསུམ་ཐོར་བུ་ཆ་འདྲ་བའི་ཏེ་ནེ་སྤེ་ར་ཁག་ཅན་ཁ་ཅིག་ཨི་ཀ་གནད་འགག་ཁ་ཅིག་ཏེ་ནེ་ཨི་ཀ་བྲིས་ཟེར་དུག། ཏེ་བོ་ངས་ཨི་ཟུག་ཞུ་ན། ད་དུས་གསུམ་ཐོར་བུ་ཆ་འདྲ་བའི་དུས་གསུམ་འགའ་ཤས་ཁྱབ་མཉམ་ཆ་འདྲར་འདོད་པའང་ཡོད་ཟེར། དག་ས་ངས་ཞུ་བ་མེད་ང་ལ། མཁས་པ་ཁ་ཅིག་གི་ཡིའུ་ཁྱེར་ཏེ་ནང་ཁྱབ་མཉམ་ཆ་འདྲ་བའི་དཔེར་བརྗོད་དེ་ན་བཤད་དེའང་འདོད་ཁན་ནང་ཡོང་དུག་ཟེར་རོག། ཅི་ཟེར་ན་ཁྱབ་མཉམ་ཆ་འདྲ་བ་ནང་ཙོགས་ཙོགས་ཡོད། ད་ལྟ་བའི་བྱ་ཚིག་པའི་ཀ་སྔོན་འཇུག་ཡོད་ཅེས་མ་ནེ་ཧ་ལམ་མིང་གཞི་ནང་རྗེས་འཇུག་ནང་ཏེ་ཚང་མ་ཧ་ལམ་མང་ཆེ་ཞིག་བཟོ་པ་དུག་གཅིག་པ་དུག་ག། སོང་པ་སང་ཁོ་ཁྱབ་མཉམ་ཆ་འདྲ་བ་ཙོགས་ཤིག། ད་ཁྱབ་མཉམ་དུས་གསུམ་ཁྱབ་མཉམ་ཨིན་ན་ད་དུས་ཚང་ཀའི་ཀ་སྔོན་འཇུག་རྗེས་འཇུག་མིང་གཞི་ཧ་ལམ་གཟུགས་མ་གྱུར་ཁན་ནོག་པ། རེ་གུ་ལར་ཝརབ། ང་ཏང་ཨིང་ལིཤ་ནི་རེ་གུ་ལར་ཝརབ་ཙོགས་ཤིག། སོང་པ་སང་དུས་གསུམ་ཁྱབ་མཉམ་ད་ཡོད་མ་ཅི་ཟེར་ན་ད་ལྟ་བའི་བྱ་ཚིག་པའི་ཀ་ཨི་ཀ་སྔོན་འཇུག་དུག་ག། སོང་པ་སང་ཡུ་ཁྱབ་མཉམ་ཆ་འདྲ་བའི་ནང་འདོད་ཁན་ནང་ཡོད་ཟེར་རོག། ད་གཉིས་པ་ཡི་ཀ་ཅི་དུག་ཟེར་ན་འདས་མ་འོངས་གཉིས་ལ་སྔོན་འཇུག་མེད་པས་ཁྱབ་ལོ། དུས་གསུམ་ཁྱབ་མཉམ་ད་ཁྱབ་མཉམ་དུས་གསུམ་ཁྱབ་མཉམ་ཞོག། ད་ངས་དུས་གསུམ་ཐོར་བུ་ངོ་མ་བའི་ཀ་འདས་ནང་མ་འོངས་གཉིས་ཀའི་ཀ་སྔོན་འཇུག་ཡོད་ཀྱག། དུས་གསུམ་མི་ཐེག་སྡེ་ཁག་བརྒྱད་དེ་ནང་ནེ་དུས་གསུམ་ཐོར་བུ་བའི་ལས་འདས་མ་འོངས་གཉིས་ཀ་ད་ཐོར་བུ་ཆ་འདྲ་བའི་ཀ་འདས་ནང་མ་འོངས་གཉིས་ཀ་ལ་སྔོན་འཇུག་མེད་ཀྱག། མེད་པས་ཁྱབ་ཟེར་ཏེ་སྔོན་འཇུག་འབྲི་དགོས་ས་མ་ནོག་ཟེར་ད། ཏེ་ནེ་གསུམ་པ་བའི་ཀ་ཅི་དུག་ཟེར་ན་ཐོར་བུ་དངོས་ལྟར་ཟེར། ད་དུས་གསུམ་ཐོར་བུ་ངོ་མ་ནང་བཞིན་དཔེར་བརྗོད་དུས་གསུམ་མི་སྡེ་ཁག་ཐོར་བུ་ངོ་མ་ནང་བཞིན། ད་ཨི་ཀ་ཐོར་བུ་ཆ་འདྲ་བའི་ཀ་ཅི་དུག་ཟེར་ན་ད་ལྟ་བའི་སྔོན་འཇུག་པོ་མོ་ཨ་ཡི་གེ་ནོག་ལོ། ད་ལྟ་བའི་སྔོན་འཇུག་མོ་ཨ་ཁོ་ན་ཡིན་པས་ཁྱབ་ལོ། ཨི་ཐོར་བུ་ཆ་འདྲ་བའི་ཀ་ཨི། ཐོར་བུ་དངོས་པའི་ཀ་ད་སྔོན་འཇུག་གཙོ་བོ་ཁྱེར་ཏང་ཨ་འཇུག་ཅེས་མ་ནེ་ག་ནང་ད་སྔོན་འཇུག་ཉུང་ཙེ་འཇུག་ཁན་ཅང་དཔེར་བརྗོད་ཡོད་པ། ད་ཨིན་ནའང་ཐོར་བུ་ཆ་འདྲ་བའི་ཀ་ད་ལྟ་བའི་སྔོན་འཇུག་ཨིན་ན་ཨ་སྔོན་འཇུག་ཨིན་པས་ཁྱབ་ཟེར་ཏེ་ནོག། སྔོན་འཇུག་གཞན་མ་འབྲི་དགོས་ས་མ་ནོག་ཟེར་ཏེ་ནོག། ཨ་སྔོན་འཇུག་མ་ནེ། ཏེ་ནེ་ད་བཞི་པ་བའི་ཀ་ཐོར་བུ་ཆ་འདྲ་བའི་མིང་གཞི་ནི་ད་ཐོར་བུ་ཆ་འདྲ་བའི་མིང་གཞི་ཡི་གེ་བོ་སྔོན་འཇུག་འཇུག་སའི་མིང་གཞི་ཡི་གེ་ད་དོན་དག་ཐོར་བུ་ཆ་འདྲ་བའི་མིང་གཞི་ཡི་གེ་བོ་ཀ་བོ་ཡོད་ཟེར་ན་རྐྱང་པ་ནང་འདོགས་ཅན་ཡོད་ཟེར་ཏེ་ནོག། མགོ་ཅན་མེད་ཟེར་ནོག། ར་མགོ་ལ་མགོ་ས་མགོ་ཅན་མེད་ཟེར་ཏེ་ནོག། རྐྱང་པ་ནང་འདོགས་ཅན་གང་རུང་ཡིན་དགོས་ས་ནོག་ཟེར་ནོག། ཏེ་ནེ་ད་དུས་གསུམ་ཐོར་བུ་ཆ་འདྲ་བའི་བྱ་ཚིག་པོ་ཁྱེར་ཏེ་ན་མང་ཆེ་ཤོས་པོ་ཏེ་ནེ་བྱེད་འབྲེལ་ལས་ཚིག་གི་བྱ་ཚིག་ཨིན་ནོག་ཟེར་ནོག། སྐབས་འདིའི་བྱ་ཚིག་ཕལ་མོ་ཆེ་མང་ཆེ་ཤོས་པོ་ཁྱེར་ཏེ་ན་བྱ་བྱེད་ཐ་དད་པའི་བྱ་ཚིག། ང་ཏང་སྐད་འདི་གི་ན་ད་བྱ་ཚིག་ཚང་མ་རིགས་ཚང་མ་བསྡུས་ཡོང་ན་བྱེད་འབྲེལ་ལས་ཚིག་གི་བྱ་ཚིག། བྱེད་མེད་ལས་ཚིག་གི་བྱ་ཚིག། ད་བྱེད་འབྲེལ་ལས་ཚིག་ཨིང་ལིཤ་ནང་ད་ཊྲན་སི་ཊིབ་ཝརབ། བྱེད་མེད་ལས་ཚིག་ཨིན་ཊྲན་སི་ཊིབ་ཝརབ་ཡོད། ཏེ་གཉིས་སི་བྱ་ཚིག་ནང་མ་བསྡུས་ཀ་ནེ་བྱ་ཚིག་ཅིག་མེད་ཀྱག། སོང་པ་སང་ཏེ་ནེ་ཨི་དུས་གསུམ་ཐོར་བུ་ཆ་འདྲ་བའི་དཔེར་བརྗོད་པོ་བྱ་ཚིག་པོ་ཁྱེར་ཏེ་ན་བྱེད་འབྲེལ་ལས་ཚིག་བྱ་ཚིག་ཨིན་ནོག་ཟེར་ནོག། ཕལ་ཆེ་བ། ཏེ་ནེ་དུས་གསུམ་ཁྱབ་མཉམ་དང་བྱེ་བྲག་ལྟར་མིང་གཞིའི་གཟུགས་འགྱུར་བ་མི་རུང་ཟེར་ནོག། ད་ཡོད། དུས་གསུམ་ཁྱབ་མཉམ་ནང་བྱེ་བྲག་ག་མིང་གཞི་ལྟོས་སང་སྔོན་འཇུག་ཐོབ་སའི་མིང་གཞི་ཁྱེར་ཏེ་ན་གཅིག་པ་ལུས་ཤིན། ཁྱབ་མཉམ་ད་ཁོ་དུས་སང་ཀའི་ཀ་སྔོན་འཇུག་མིང་གཞི་གཟུགས་མ་གྱུར་ཁན་དུས་གསུམ་དག་ཆ་གཅིག་པ་ཨིན་ནོག་པ། ད་དུས་གསུམ་བྱེ་བྲག་ཡང་དུས་གསུམ་བྱེ་བྲག་པོ་ཁྱེར་ཏེ་ན་མ་འོངས་པ་ནང་འདས་པ་གཉིས་ཀ་བ་སྔོན་འཇུག། ད་ལྟ་བ་ནང་སྐུལ་ཚིག་གཉིས་ཀ་སྔོན་འཇུག་མེད་ཁན་པོ་དུས་གསུམ་བྱེ་བྲག་ཨིན་ནོག་པ། བ་སྔོན་འཇུག་དུས་གསུམ་པོ་བྱེ་བྲག་སོ་སོ་བཤད་ཀྱག། སོང་པ་ཏེ་ཀ་མ་ནེ་འདས་མ་འོངས་ད་ལྟ་སྐུལ་ཚིག་ཚང་མའི་ཀ་མིང་གཞི་གཟུགས་མ་ནེ་འགྱུར་ཅེས་མེན། དཔེར་ན་ས་ཀ་བཏགས་སྒ་ར་དྲ་ཀྱོ་སྒྲུབ་པ་སྒྲུབ་ཟེར་ཁན་པོ་དུས་གསུམ་བྱེ་བྲག་གི་བྱ་ཚིག་ཅིག་ཨིན་ནོག་པ། མ་འོངས་པ་བ་འོག་ས་ཀ་བཏགས་སྒ་ར་དྲ་སྒྲུབ་པ་མ་འོངས་པའི་ཀ་ས་ཀ་བཏགས་སྒ་ར་དྲ་ར་ག། ད་ལྟ་བ་ས་ཀ་བཏགས་སྒ་ར་དྲ་ཀྱོ་སྒྲུབ་པ་སྒྲུབ་ཨིན་ནོག། འདས་ཚིག་པ་བ་འོག་ས་ཀ་བཏགས་སྒ་ར་སྒྲུབ་པ་ས་སྒྲུབས་ཟེར་ནོག། སྐུལ་ཚིག་པའི་ཀ་ས་ཀ་བཏགས་སྒ་ར་སྒྲུབ་པ་ས་སྒྲུབས། སོང་པ་སང་མ་འོངས་པ་ད་ལྟ་བ་འདས་པ་སྐུལ་ཚིག་ཚང་མའི་ཀ་མིང་གཞི་བོ་ས་ཀ་བཏགས་སྒ་ར་དྲ་ཟེར་ཁན་པོ་ལུས་ཏེ་ར་སོང་པ། ཏེ་ཙོགས་ཀ་ཨི་དུས་གསུམ་ཐོར་བུ་ཆ་འདྲ་བའི་མིང་གཞི་ཡི་གེ་བོའང་ དེ་ནི་འགྱུར་ར་མེད་ཟེར་ཏེ་ནོག། དག་ས་ང་ཏང་དཔེར་བརྗོད་ཁ་ཅིག་བཤད་མཁན་པས་ན་མིང་གཞི་དེ་ན་ལུས་འདུག་ཡི་གེ་བྲིས་ཟེར་མཁན་པས་ཀ། དེ་ནས་དུས་གསུམ་ཐོར་བུ་ཆ་འདྲ་བའི་མིང་གཞི་ཡི་གེ་བོ་མང་ཤོས་པོ་ཀ་བོ་ནོག་ཟེར་ན་བ་ན་ད་གཉིས་ཀ་གཙོ་བོ་ཡིན་ནོག་ཟེར། ཡི་གེ་བྲིས་ཟེར་མཁན་གོ་ལག་བཀྲ་ཟེར་མཁན་པོ་ཁྱེར་ཏེ་ན་ད་རེས་ང་ཏང་བ་ནང་ད་དཔེར་བརྗོད་དུ་མཁན་ཁ་ཅིག་མ་བཤད་ཚ། སོང་པ་དུས་གསུམ་ཐོར་བུའི་ཆ་འདྲ་བའི་མིང་གཞི་ཡི་གེ་བོ་མང་ཤོས་པོ་ཀ་བོ་བཀོལ་འདུག་ཟེར་ན། དེ་ནི་བ་ནང་ད་གཉིས་ཀ་གཙོ་བོ་ཡིན་ཟེར་ཏེ་ནོག། སོང་པ་ད་ཨི་ཙམ་ཞིག་གི་ནས་དེ་ནས་ང་ཏང་དུས་གསུམ་སྡེ་ཁག་བརྒྱད་དེ་ནང་ནས་དེ་ནས་དུས་གསུམ་ཐོར་བུ་ཞུ་མཁན་པོ་ཀ་ཟུག་ཤེས་ཞུ་ནོག། ནང་རྟགས་བཏང་ཅེས་པོ་ཨི་ཀ་ཅི་ཀྱག་ཟེར་ན་མང་ཆེ་ཁོའི་སྔོན་འཇུག་ནང་ཐོབ་ཚུལ་ནང་མིང་གཞི་ནང་ཨོ་དེ་ཚང་མའི་ཀ་དུས་སངས་རྒྱས་ཀ་ཀ་ཟུག་ཀ་ཟུག་འདུག་དེ་བོ་ནང་རྟགས་བཏང་ཅེས་པོ་སོ་ནོག། སོང་པ་དེ་བོའི་ཀ་ནས་ང་ཏང་དུས་གསུམ་མི་སྡེ་ཁག་བརྒྱད་པོ་དེ་ཟུག་སྔོན་འཇུག་ཐོབ་ཚུལ་ཧ་ལམ་མང་ཆེ་སྔོན་འཇུག་ཐོབ་ཚུལ་གྱི་སྒོ་ནས་སྤེལ་ཏེ་ནོག། སོང་པ་སང་དེ་ནས་ངས་དུས་གསུམ་ཐོར་བུ་ནང་ཆ་འདྲ་བ་ནང་འབྲེལ་ཏེ་དེ་ནས་དེ་ཙམ་ཞིག་ཞུ་ཡིན། ཚེ་ཚང་མ་ལ་ཇུ་ལེ།